መርሐባ ብኩም ሓይሳም ሙታብላትና፣ ክመ ልሙድ፣ አዜ ምን ድል እንዴ ትሌና፣ ለእግል ዮም ድሉይ ለሀለ አክባር ቀበት ዐድ ወካርጅ እግል ንቀድም እግልኩም ቱ። ዲብ እሊ ናይ ዮም አክባር ምስልኩም ለጸኔሕ አሚነ ሀይሌ። ሰልፍ ኩሉ አርእስ አክባር። ዐደድ ሐረምዝ እት ኤሪትርያ ወስክ ክምሰል ሀለ ሸርሐ። ውዛረት ተዕሊም እት ወራታት ተዕሊም ተቅይም ወዴት። ዐዋዲ ኤረት እግል ልትሸነክ መትፋቀደት ቀደመ። ኢራን እት ከሊጅ ዐረብ ተድሪብ ዐስከሪ ክምሰል ትወዴ ሐበረት። ድድ ተቅይር ሓለት ጀው አሴራር ሰላም ገብእ ህለ። ሕኩመት ናይጄርያ ሐቴ መአሰሰት እንሳንየት ምን ዐዳ እግል ተፍግር ጠልበት። ሓይሳም ሙተቅብላትና፣ ምን አርእስ አክባር አዜ ተፋሲል አክባር። እት ኤሪትርያ ዲብ ሰነት 1976 እበ ገብአት ድራሰት 15 ለዐለ ብዝሔ ሐረምዝ ዲብ እላ መደት ሐድ 250 ክምሰል በጽሐ፣ ደማነቱ እግል ትትአከድ ህዬ ሕኩመት እብ መትሐሳር ከድም ክምሰል ህሌት ሀይአት ዕጨይ ወሐይዋናት ከደን አትአመረት። ዲባ ሀይአት መስኡል ሕፍዘት ዐማር ሐይዋናት ከደን አሰይድ ፍጹም ሐጎስ እግል ኤሪና ታበየ ሐብሬ፣ ምን ሕሊል ሰቲት እስክ ሕሊል ጋሽ ለዓል ለባጽሕ 44,000 ሄክታር አርድ ሕዝዓት ሐረምዝ እንደ ገብአ፣ እሻረት ጋብአት እቱ ክምሰል ህሌት፣ እብ ሰበብ ዓያን ማይ ምስል አዳም ለሳድፍ ደግሽ እግል ልትሸነክ ህዬ፣ ዲብ ምዴርየት ጋሽ ለዓል ባካት በርቀጤ፣ እት ምዴርየት ጎቤ ህዬ ባካት ክልኩጂ አሽራም እግል ልሸቀ በርናምጅ ክምሰል ሀለ አፍሀመ። ምናተ ፍገሪት ሐረምዝ ምን ቀበት ዐድ እግል ኢልትሐረክ ምኑዕ ክምሰልቱ ለአፍሀመ አሰይድ ፍጹም፣ እሊ ዲብ ዐድና ለለአፈርሕ ምንመ ገብእ፣ እትሊ ወክድ እሊ ላኪን ልትረአ ለሀለ ሰበት ሀለ፣ እሊ ርዝቅ ወጠን ለለአሰርት ሐረካት እግል ልትሀወን፣ ክሎም ጀሃት ሕኩመት ወምጅተማዕ እብ መትሐሳር እግል ልዳፍዑ ወመራቀበቶም እግል ለአተርዶ ትላከ። ውዛረት ተዕሊም ተቅይም ወራታት ተዕሊም አቃሊም ዲብ ዮም 19 ወ20 ሴፕተምበር ዲብ አስመረ ወዴት። ወኪል ውዛረት ተዕሊም አሰይድ ጴጥሮስ ሀይለማርያም ዲብ አስመዐ ከሊመት መክሰቲ፣ ተቅይም ዲበ ገብአቱ ባቅዓት ተዕሊም እግል ትትአከድ እተ ገብእ ለሀለ ካድም፣ ምነ ትረከበት ዐውቴ ዝያድ ዲብ ዕጹፍ እንደ ረከዘ ሐል ለገብእ እግሉ አፍካር እግል ልትቀደም ክምሰል ወጅብ አትፋቀደ። እተ ተቅይም እብ አፍረዓት ተዕሊም ስስ አቃሊም፣ መድረሰት ዋርሳይ ይከአሎ ወመዳርስ መራክዝ ተእሂል ምህናት ሳዋ ለትቀደመ ተቅሪር፣ ወራታት እንባተት ተዕሊም ወተውዘዕ አላት ምህሮ፣ ፍገሪት ደረሰ ዲብ እምትሓን ሸሃደት ሳምናይ ፈስል ወከልአይት ደረጀት፣ መሻረከት አንሳት ዲብ ተዕሊም ወዓም ቴለል መዳርስ ቦርዲንግ፣ በራምጅ ፊራር ዐማር ደረሰ፣ አሳናይ ለለትሐዝየን መዳርስ፣ ተእሂል ወሓለት አክትበት፣ ሄራር በራምጃት አብድዮት ቅዌት፣ ሓለት ሙደርሲን፣ ወራታት ዓዳት ወርያደት ወብዕድ ለከስስ ዐለ። እሰነት ድራሰት 2018 2019 ዲባ በዝሕ አቃሊም፣ ዲብ አወለይት ሳምን ናይ ወርሕ ሴፕተምበር እት እንባተት እብ ጀህት ደራሰ ወሙደርሲን አደጎት ክምሰል ትረአ፣ ወአሳናይ ለለትሐዝየን መዳርስ ብዝሓት ክምሰል ህለየ፣ ኢመትከምካም ደገጊት ምን አግደ መሻክል መሻረከት እብ ዓመት ወአንሳት ህዬ ፍንቱይት ክምሰልቱ እንደ ሐበረ ለተቅሪር፣ ሕዳን አክትበት እግል ልሸነክ፣ ሓለት መዳርስ ቦርዲን ህዬ እብ ዋጅብ እግል ትደረስ ለልብል ረአይ ትቀደመት ቱ። መድረሰት ዋርሳይ ይከአሎ ወመርከዝ ተእሂል ምህናት ለከስስ ተቅሪር፣ አላት ምህሮ እት ወክዱ ሰበት ተሀየበ፣ ዲብ እንባተት ክምሰል ሰደ፣ ምዩል ደራሰ ዝያድ ዲብ ዕሉም እጅትማዒ ሰበት ሀለ እግል ልትከደም ቱ፣ እት መርከዝ ተእሂል ምህናት ሳዋ የመሞት ሙደርሲን ሐዳይስ ወሙሽርፊን ሐል ሻፍግ እግል ልግበእ እሉ፣ አላት እግል ልዳሌ መባነ ሐዲስ እግል ልትመም ለልብል ወብዕድ ጽበጥ ከምክም። ሙሽተርከት ዲበ ትቀደመ ተቅሪር ሐቆለ ወደው ህድግ ወመትባዳል አፍካር ለዐለ መካስብ እግል ልደቀብ፣ ለትረአ መጋድዕት ህዬ ሐል እግል ልትባላሕ ለለቀድር አፍካር ቀደመው። ዲብ አቅሊም ግብለት ምስል አከዶት ሕቁቅ አጀኒት ለገይስ ዐዋዲ ዴረት እግል ልሸነክ፣ መዕያ ለትመርሐ ነዳፈት ሕበር ወመራዐየት ዓፍየት እግል ተህሌ ለከድም ልጃን ዝያድ 160,000 ሸዐብ ለሻረከ እቱ አትፋዝዖት ክምሰል ወደያ ዲብ መንደፈራ እተ ገብአ እጅትማዕ ትሸርሐ። ዲበ እት ዮም 18 ወ19 ሴፕተምበር ለገብአ ምን 12 ምዴርያት ለመጽአው ዝያድ 100 አንፋር ለልጃን፣ ሙደራእ ምዴርያት፣ አፍረዓት አቅሳም እዳረት አቅሊም ግብለት ለሐድረው እጅትማዕ ተቅይም እቱ ተሀደገ። እተ ተቅይም አስክ እብ ደረጀት ደገጊት ለባጽሕ ልጃን፣ ዲበ ሐልፈው ስዕ ወሬሕ ምን ፋዝዓት አስክ ፈዓልየት ለገይስ ሽቅል ሰኒ ክምሰል ሰርገለያ በርሀ። ሙዲር ዓም ፈርዕ ክዳማት እጅትማዕየት አቅሊም ግብለት አሰይድ ቃልአብ ተስፋስላሴ ዲብ አስመዐያ ከሊመት፣ ልጃን አከዶት ሕቁቅ አጀኒት ፋዝዓት ሸዐብ ዲብ ዐዋዲ ዴረት እብ ዓመት ክሽቦ ውህዳይ ስነት አዳም ለኢባጽሐያ እብ ፍንቲት እግል ዝያድ 80,000 ሸዐብ አትፋዝዖት ክምሰል ወደያ ሸርሐ። ለእምበል ሜዛንየት ሸቄ ዐላ ልጃን እበ ወደያሁ ጅህድ፣ ዲብ ለመድ ምስተርሐት ዐቦት ክምሰል ትረኤት እንደ ሐበረ፣ መስኡል ፈርዕ ውዛረት ዓፍየት አቅሊም ግብለት ዶክተር አማኑኤል ምሕረተአብ፣ ዲብ አጀኒት ለገብእ ካልእ ክል ዐንቀር ለመስል ዐዋዲ ዴረት አስክ ሞት ለለበጽሕ ሰበት ቱ፣ ሸዐብ እግል ለአብጥሩ ትፋነ። ሙሽተርከት ዲበ ወደው ህድግ መሕገዝ ሜዛንየት ወአላት ሐል እግል ልግበእ እሉ፣ እግል ሽቅየት ሙስተርሐት ለገብእ አላት ብና እብ ዐውል ራትዕ እግል ልዳሌ፣ ዲብ መዳይን ወሽብህ መዳይን ህዬ ሙስተርሐት ዓም እግል ልሸቀ ለልብል ረአይ ቀደመው። መስኡለት ጀብሀት ሸዕብየት እግል ዲሞቅራጥየት ወዐዳለት እተ አቅሊም አሰይደ አመተ ንጉሴ፣ ዲብ አስመዐተ ከሊመት፣ ስኒን ብዙሕ ገብእ ለጸንሐት ለመድ፣ ዲብ መደት ሐጫር እግል ትትሸነክ ዲብ ፈዝዓት ለለዐዴ ጅህድ ክምሰል ጠልብ እንደ ሐበረት፣ ለወራታት እግል ሰርገል ይሙማት ለህለያ ልጃን መካስበን እንደ ሐፍዘያ፣ ድዕፈን እግል ለአስንያ ጅህደን እግል ለአተላልያ አትፋቀደት። ዲብ ቅስም አወላይ ራድኢት እስብዳልየት ኦሮተ፣ እብ ሰበብ ብዝሔ ሬፍዓት ወጌንሓት ለሳድፍ መሻክል እግል ርሄ ልትከደም ክምሰል ሀላ፣ ምን እዳረት ለእስብዳልየት ለትረከበት ሐብሬ አፍሀመት። ለእብ አመተ ኢተአመረት ልግባእ ወብቆት እግለ ትሳድፎም ሰዳየት ሰብ ምህነት ለለህይቦ ቅስም፣ ሕዳን ሰብ መቅደረት ወአላት ምንመ ቡ፣ አንፋሩ እበ ለርእዋ መዓወነት ክድመቱ ለትትሐመድ ክምሰልተ መትናፍዐት ሸርሐው። መስኡል ናይላ ቅስም በዐል መቅደረት ሕማማት ጅዋ ዶክተር ተስፈስላሴ እዮብ እግል ኤሪና እተ ሀበየ ሐብሬ፣ ክል አምዕል ራድኢት ለለሐዙ ምን 70 እስክ 80 ነፈር ክምሰል መጽኦ፣ እለ ዕልብ ህዬ ምስሎም ለመጽኦ ሬፍዓት ወቤጽሓት እንደ ትወሰከው እቱ፣ ለቅስም አዳም ክም በዝሕ እቱ፣ ሐካይም ሽቅሎም እግል ልሽቀው ለለአቀድሮም ክምሰል ኢዐለ፣ እትሊ ወክድ እሊ ላኪን ሐል እንደ ገብአሉ፣ አርድየት ሽቅል ሰኔት ጣፍሐት ክምሰል ህሌት ሐበረ። ዶክተር ተስፋስላሴ እንደ አትለ፣ ዲበ መጽእ ወክድ ሐማይም ወሬፍዓቶም ለጸንሖ እተ ቃዓት እግል ትትበነ በርናምጅ ክምሰለ ሸርሐ። ለገብአ ሕማም ዲበ እኬት ደረጀት እንደ ኢበጽሕ ፈረጎት ወአውለውየት ለልትሀይብ ክምሰልቱ እንደ ሐበረ፣ አግደ ነርስ ፈርዕ ራድኢት ሸፋገት ነርስ አፈወርቂ አብርሃም፣ ሙጅተማዕ ዲብ ረዐዮት መታብዐት ዓፍየቱ እብ ዓመት፣ ምን ሕማም ልብ፣ ስከሪ ወደቅጥ ደም ለመስል ሕማማት ህዬ ፍንቲት ምን ቀዳሙ እግል ልደገግ መክረ። ነርስ አፈወርቂ ዲብ ደንጎበ፣ ምህነት ሕክምና ናይ በቃዐት ሌጠ እንዴ ኢትገብእ፣ ናይ ደሚር ሰበት ተ፣ ሰብ ምህነት እበ ትትቀደር እብ አክላቅያት እግል ልሽቀው አትፋቀደ። እብ እዳራት ለትፋገረው 172 ውላድ ሸሃዳ መሕበር መዳርስ ሰወገት አቅሊም ምግብ፣ ምስል ፈርዕ ውዛረት ዐመል ወረዓየት እጅትማዕየት እንደ ተዓወና እበ ከስተዩ እግሎም በክት፣ ዲብ መናበረቶም ለሰድዮም ናይ ካልኣይት ደረጀት ሩክሰት ሰወገት ተእሂል እብልሃ ነስኦ ህለው። ለእሊ በክት እሊ ለረክበው ሸባባት እግል ኤሪና እተ ሀበወ ሐብሬ፣ ለትነሰአት መባደረት ሙስተቅበል ለትነፍዖም ምህነት እግል ልርከቦ ምን ቀድረው ፈርሓም ክምሰልቶም ሸርሐው። ህቶም እንደ አትለው ሙደርሲን መሕበር ተዓውን መዳርስ ሰወጎት፣ ምንለ እምራዶም ለአትባገሰው በራምጅ ዲብ እምትሓን ወክድ እግል ኢለአብዱ ምኖም አትፋቀደው። ሙደርሲን መሕበር መዳርስ ሰወጎት እብ ጀህቶም፣ ለበርናምጅ ራሐት ደሚር ክምሰል ለህይቦም እንደ ሐበረው፣ እብ በቃዐት ድራሰቶም እግል ለአትምሞ እግል ሊደዎ ክምሰል ቶም ህዬ አትአመረው። ምን 172 ምን እምትሓን ክቱብ እንደ ሐልፈው፣ ዲብ ደረጀት ብዕደት ክምሰል ተዐደው እሙር ሀላ። ዲብ ፈርዕ ውዛረት ዐመል ወረዓየት እጅትማዕየት አቅሊም ምግብ መስኡል ደሐን እጅትማዕየት አሰይድ ስዩም ዑቅባሚካኤል ዲበ ሀበየ ሐብሬ፣ ለበርናምጅ ክፋል ናይለ ሕኩመት ወሸዐብ እግል ሰዳየት ወረዓየት ዓይላት ሹሀዳ ወድዉ ለህለ ወራታት ክምሰልቱ እንደ ሐበረ፣ እግል ለአተላለ ክምሰልቱ አፍሀመ። ሓይሳም ምታብላትና አክባር ቀበት ዐድ ዲብል እንደ አትማምና፣ አዘ ለእቱ ንትዐዴ አክባር ካርጅ ቱ። ኢመስኩበት አምን ከሊጅ ዐረብ እት ልትኬለም ዲበ ገይስ እቱ ለህለ ወክድ፣ ኢራን ዮም 20 ሴፕተምበር እትለ ደዋይሕ ተድሪብ ዐስከሪ ክምሰል ወዴት ሐበረት። ሀደፍለ ተድሪብ ዐስከርያይ መቅደረት ኢራን እግለ ደቀቦት ወአምንለ ዲቡ ሀለ በሐር እግል ደማን ልርከብ ክምሰልቱ ቃእደትለ ተድሪብ ሸርሐው። ኢራን እትለ ባካት እግለ ገብእ ሐረከት ዐስከሪ ረድ እብ ፍዕል እግል ተሀብ ክምሰልቱ ዲብ ተሐዝር ጸንሐት ተ። አምን ከሊጅ ዐረብ እግል ደማን ልርከብ እበ ልብል ህደፍ፣ እትለ ድዋራት እድንያይ ልብን ዐስከሪ እግል ልትአሰስ በርናምጅ ክምሰል ሀለ ዲብ ልትአመር፣ ድዳ ገብእ ክም ሀላ ለትሐመ ኢራን፣ እግለ እግል ልምጸእ ለቀድር ጻብኢት ዐስከሪ ቅዋታ እግል ተአደቅብ ክምሰልቱ ሻርሕ ጸንሐት ተ። ኢራን እት ከሊጅ ሀርሙዝ ለተዐስስ ለዐለት ሰዋግ ለአለበ ጣይረት አምሪካ እንደ ዘብጠት ሐቆለ አውዳቀታመ ከሬተ፣ አምሪካ እትለ ባካት ወድዩ ሐረካት አምን ዐስከሪ ዝያድ ክምሰል ተአደቅቡ፣ ወእብሊ ህዬ እት ፍንጌ ክልኢተን ለድወል ለጸንሐ ዲፕሎማስያይ አከይ መቅርሕ ክምሰልሁመ መትሰዳድ አምን ከሊጅ ዐረብ ዝያድ ክምሰል ከየልሙ ተቃሪር ሸርሖ። እብ ሰበብ አከይ መቅርሕ አምን፣ እብለ ማያይ ክፋል ለገብእ ነሻጣት ወራት ትጃረት እት መደረት ዋድቅ ክምሰል ሀለ ሙተቅብለት ሸርሖ። ዮም 20 ሰፕተምበር ድድላ እት ትትኬለም ገይስ ለህሌት እድንያይት ሐፋነት ወተቅይራት ምስዳር ትርድት እግል ትትነሳእ ለልትላከ አሴራር ሰላም እት ዐባይ መዳይን ዐለም ልትገይስ ሀላ። ለመዳይን ሲድኒ ወአውስትራልያ ወብዕዳት መዳይን አስያ ወፓስፊክ ለአንበተ ወእብ ደራሰ ለትበገሰ አሴራር ሰላም፣ ድወል ተቅይር ጀው እግል ጋብሆት ለለቀድር ምስዳራት እግል ልንሰአ ባይአቱ ለዐለያ ገለድ እት ፈዓልየት እግል ልተርጅማሁ ለልትላከ ስቅራት ልሳመዕ ዐለ። ወእብ አሳስላ ተቅሪር ለአሴራር ሰላም እት 150 ድወል አስያ፣ አውሮጳ ወአምሪካ እግል ልግበእ ስቱት ህላ። ለእብ ገበይ ተዋስል እጅትማዒ ለትነዘመ አሴራር ሰላም፣ እት ረአስ ሕኩማት ድወል ምውዳቅ ጸሓይ ደቅጥ ክምሰል ወዴቱ ለልትሻረዕ። እብሊ፣ እት ልትደቀብ መጽእ ለሀለ ሊካ ሸዐብ ወአሴራር ሰላም፣ ሲያሰት ጋብሆት መትባዳል ሓለት ጀው፣ እት መባጥር ሲያሰት ብዝሓት ድወል እብ አውለውየት ለልትዘከር ንቃጥ ጋብእ ክምሰል ሀለ ልትሐበር። መጽእ ለህሌት 23 ሴፕተምበር፣ ዋዕላ ጋብሆት መትባዳል ሓለት ጀው እት መዲነት ኒውዮርክ እት ለትትረከብ መክተብ ናይለ ተንዚም እግል ልግበእ ቱ። ሕኩመት ናይጄርያ እት ዐዳ ለልትሐረኮ ክም ቦኮ ሐራም ወዳዕሽ ለመስሎ ቅዋት እርሃቢይን ናይ ነብረ ወአሳሲ ለገብአ ጠለባት ሰዳየት ወደ ለጸንሐት እንዴ ቤላ እግለ ሻከያ፣ ናይ ሕኩመት ለኢገብአት መአሰሰት ውዳይስን ምነ ዐድ እግል ትፍገር ሐክመ። እብ አሳስ ዔማታት አክባር ናይጄርያ፣ ዴሽ ናይጄርያ እግለ እብ ስም ውዳይስን እት መዲነት ማይዱግሪ ናይ እቅሊም ቦርኖ መክተባ እንደ ከስተት ሸቀ ለዐለት መአሰሰት፣ መክተባ እንደ ደብአት ምነ ዐድ እግል ትፍገር እት ዮም 19 ሴፕተምበር እት እሙር ህላ። በዐል ንሳል ውዛረት ድፋዕ ናይጄርያ እለ ህበዩ ሸሬሕ፣ ለምስዳር ፈጊር ሕኩም እተ ለህላ አክሽን ኤገንስት ሃንጋር እባ ለልብል ስሜት ለትትአመር መአሰሰት፣ ለዲባ ባካት ለትቀድሙ ናብራ ወስራይ ዲብ እርሃብይን ባጽሕ ክም ዐለ ሐቆ ለትረከበ ሐብሬ፣ እብ ደጋጋም ተሕዚር እት ልትሀየበ ክምሰል ጸንሐ፣ ወእግል እሊ እግል አብጠሮት ለትነሰአት ምስዳር ክምሰል ተ አትአመረ። ለመአሰሰት እት ለአፍገረቱ ሸሬሕ፣ እት መዐስከራት ላጅኢን እግል ለዐለው ሕጉዛም ወድያ ለዐለት ወራት እንሳንየት፣ እብ ሰበብላ እግል ሰኖታት ረይም ለአተለለ ድግሽ እግለ ምን መናበረቶም ለሻዕተረው እስድየት እደ ዐባይ ክምሰል ዐለት እላ ዲብ ተሐብር፣ ለእብ ሕኩመት ናይጄርያ ለትቀደመት ሸክወት ወለነሰአተ ምስዳር ትቃወመተ። ሕኩመት ናይጄርያ እት እንባተት እለ ወርሕ እላ፣ ብዝሓት ውዳይስን መአሰሳት እት አካን ረይም ለዋይዳሀ ሰዳየት እንሳንየት እት እዴ እርሃቢን ተአቴ ህሌት ሰበት ትቤ፣ ኩሉ አሽቃለን እብ ገበያ ሌጣ እግል ልግበእ ክምሰል ሐበረት ህዬ ልትፈቀድ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀለ፣ እዘ ታብዐት ታርፍ ለሀለ በራምጅና እግል ነሓልፈኩም ቱ። ወደሐን መየው።